በስመ አብ ወወልድ ወመንፈስ ቅዱስ አሐዱ አምላክ አሜን። መልክአ አርባዕቱ እንስሳ። በረከቶም ረድኤቶም አማላድነቶም ናይ ኣርባዕቱ እንስሳ ምስ ኩላትና ህዝበ ክርስቲያን ጸኒዑ ይንበር ለዓለመ ዓለም አሜን። ሰላም ለክሙ አርባዕቱ እንስሳሁ ለእግዚአብሔር መናብርቲሁ እሳታውያን ናሁ ሰረገላሁ ቅዱስ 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 እንዘ ይብሉ ይኬልሑ አሐተ ሰዓት እንበለ አጽርዖ በጽርሑ ሰአሉ ለነ ትጉሃን ሐራሁ። ሰላም ለክሙ አርባዕቱ እንስሳ አስተምህሩ ለነ መዋኤ አንበሳ ኢይዝክር አሐተ ዘለነ አበሳ ሰአሉ በእንቲአነ ለጥበብ ርእሳ በእንተ ሥጋሁ ያንጽሐነ እምዓለም ደነሳ። ባሕርየ መለኮት ኅቡእ ዘምልክናሁ አሐዱ ዮም ሠረቀ ለዳዊት እምነ ጕንዱ በፈለገ ኮበር ሕዝቅኤል ላእከ ፈቃዱ ዘርእየ ስኖ እንዘ ያንጸበርቅ ነዱ ከመ ቀስተ ደመና ዘክረምት መብረቅ ዐውዱ። ሰላም ለዝክረ ስምክሙ ዘተለዓለ ዕበዩ እምዝክረ ከዋክብት አርባዕ በመዋዕለ አዝማን እለ ይትሌለዩ አርባዕቱ እንስሳ ለእግዚአብሔር ጸወርተ ሰማዩ ለዝክረ ስምክሙ ውስተ አፉየ ከመ ይሰንቅዎ እምላህዩ እምከናፍርየ ላዕለ ጻሕዩ። ሰላም ለሥዕርተ ርእስክሙ ከመ በረድ ንጹሕ ወዘኅብረ ያክንት ቀይሕ ሰረገላቲሁ ኪሩቤል ለእግዚአብሔር ስቡሕ ጸግዉኒ አጋእዝትየ እምጸጋክሙ ብዙኅ ናህየ በሰርክ ወሣህለ በነግህ። ሰላም ለርእስክሙ ዘካልእ ሕጋ እምርእሰ ኩሉ ዘሥጋ አርባዕቱ እንስሳ ለገነት ከመ አፍላጋ ተማኅፀንኩ በርእስክሙ መንገለ ሰማያት ዐሪጋ ቃለ ማሕሌትየ ትትመየጥ በጸጋ። ሰላም ለገጽክሙ ሕዝቅኤል ዘርእዮ በፄዋዌ ለለ አሐዱ አሐዱ ርቡዓን በግጻዌ እለ ትጸውሩ ኪሩቤል መንበረ መንፈሳዊ ለገጽየ አሰርግውዎ ዘገጽክሙ ሥርጋዌ እምጽርሑ ዘወፅአ እትመሰል መርዓዌ። ሰላም ለቀራንብትክሙ ርቡዓነ ገጽ እንስሳ እለ ትጸውሩ መንበረ ዘኢይቀርቦ አንበሳ ንጉሠ ይሁዳ ሰሎሞን ወመልአከ ኤፍሬም ዘደወለ ምህሳ ገለፈ አምሳላቲክሙ ለቤተ አምላኩ በከርሣ ድኅረ ተፈጸማ ዓመታት 30። ሰላም ሰላም ለአዕይንቲክሙ ዘገጸ አኀወ መባርቅት ኪሩቤል ወዘእለ ቄጥሩ አብያጽ አምሳለ ዚአክሙ ቅድመ በዲበ ምሕዋጽ በካልእ ዓም እምዘ ተደምሰሱ ግብጽ ሙሴ አግበረ ኪሩብ ዘዕፅ። ሰላም ለአእዛኒክሙ እለ ያጸምኣ ንባቦ ለመንበረ ንጉሥ ስቡሕ ዲበ አክናፈ ዚአክሙ ለዘረበቦ አቅርንተ ቅዳሴ ኪሩቤል ወመሰናቅቡ ዘቃለ የብቦ መኑሂ ከመ መላእክት ሞገሰ ረኪቦ ኀበ ዐቅምክሙ ዘይበጽሕ አልቦ። ሰላም ለመላትሒክሙ እለ ይመስላ አፍሃመ ወንጥረ መባርቅት ግሩመ እንስሳ እሳት ኪሩቤል እለ ትጸውሩ አርያመ ጸግዉኒ አጋእዝትየ ዘሰላም አመ ለኍልቆ ሐሳበ ወአቀመ። ሰላም ለአእናፊክሙ ርቡዓነ ገጽ ኪሩብ አዝማደ መደንግጽ መብረቅ ወአኀወ ጽዱል ኮከብ ሊቃናተ አንትሙ ዘፈለገ ስብሐት አንህብ ሶበ ይደምፅ እምአፍክሙ ዘአስተቆቅዎ ንባብ እምነ መዓት ይትየዋህ ወይትራኅራኅ አብ። ሰላም ለከናፍሪክሙ እለ ይትፌሥሓ ጥቀ ጊዜ ይባርካ አበ ወጊዜ ይሴብሓ ሊቀ እንስሳ አርባዕ ዘትትዐጸፉ መብረቀ ጸግዉኒ አጋእዝትየ እምጸጋክሙ ሕቀ። ሰላመ እለድ ፀኒስየ ጽድቀ። ሰላም ለአፉክሙ ለፈለገ ስብሐት አዕጉ ወለባሕረ ምሕረት አስራጉ። ይጸውር ብክሙ ለእግዚአብሔር መንበረ ሕጉ። ጸሎትየ መንገሌክሙ ከመ ጢሰ ዕጣን አዕርጉ ወኃጣውእየ ኪሩቤል አኅድጉ። ሰላም ለአስናኒክሙ እለ ስርግዋት በዋካ ለበሊዐ እክል ዘኢየሐይካ ኪሩቤል ጸወርት ዘሰማያዊ ታካ ተገብረ በአምሳሊክሙ በኪነ ዘመዳ ለአስካ ለታቦተ ሕግ በክልኤ ምስማካ። ሰላም ለልሳንክሙ መተንብል ወመሃሪ ዘአስተዳለዎ ፈጣሪ እንስሳ ብክሙ ሰረገላ መንፈስ ሰራሪ ዕቀቡ ልሳንየ እምነቢበ ሐሰት አስጋሪ በከመ ተዐቅቡ ዕፀ በገነት ዘይፈሪ። ሰላም ለቃልክሙ ዘጥቀ ድሙፅ እምቃለ መጥቅዕ ዘይኬልሕ ወእምጉህና ጸዓዕ መደንግፅ እንስሳ እሳት ኪሩቤል ርቡዓነ ገጽ ጸሎትየ መንገሌክሙ ለትሩጽ እምቀስተ ኃያል ከመ ይስርር ሐጽ። ሰላም ለእስትንፋስክሙ ዘኢያስተርኢ ኅብሩ ወዘኢይትኀሠሥ ግብሩ አርባዕቱ እንስሳ ለእግዚአብሔር ጸወርተ መንበሩ ዕድወ ደም በላዕሌየ እመ እኪተ መከሩ እስትንፋስክሙ ነበልባለ ይዝሩ። ሰላም ለጉርዔክሙ እንተ ይነቁ ቅዳሴ እንስሳ እሳት ኪሩቤል አንቅዕተ አኰቴት ወውዳሴ እምገጸ ስንክሙ ጽዱል ዘተዋሐደ ብርሃነ ሥላሴ ሶሲሂ ትከውን ብእሴ ንግሥተ ሌሊት ትከፍስ ብናሴ። ሰላም ለክሳድክሙ መልዕልተ መታክፍ እለ ይነብራ መኰንነ አባል ርእሰ እንዘ ይጸውራ አምሳላቲክሙ ቅድመ ኪሩባውያን ሐራ አመረ በግብረ ምእናም ባስልኤል ዘጾራ በአዕማዲሃ 10 ለብሊት ደብተራ። ሰላም እብል ዘዚአክሙ መትከፈ እለ ትለብሱ ኪሩቤል መጣሕተ መባርቅት ዐጽፈ ጸሎተ ጽዮን ኅሪት በጊዜ ጸባኦት ተወክፈ ኪሩበ በውሳጤ ዳቤር ሰሎሞን አግለፈ ከመ ከማክሙ ገቢሮ አክናፈ። ሰላም ለዘባናቲክሙ ዘሀሉ በማእከሉ ለመትከፍትክሙ በታሕቱ ወለሐቌክሙ በላዕሉ ሰረገላቲሁ ኪሩቤል ለዘይመልእ በኵሉ ክብረክሙ መላእክት አጋእዝተ ሰማይ አልዐሉ ኪሩበ ግበር ሙሴሃ ይቤሉ። ሰላም ለእንግድዓክሙ በደብተራ ስብሐት ዘአስተዋደደ ወለጥበብ ኅሪት ዘኮነ ማኅፈደ ኪሩቤል ሀቡኒ ዐስበ ጻማየ ገሃደ አኮኑ አሳብ ይግዕር ፈድፋደ ለእመ ከልእዎ ጥንታዊ ልማደ። ሰላም ለሕፅንክሙ እምአፈ ልዑል ሠሪቃ ጥበብ ኅሪት ዘረሰየቶ ምርፋቃ አርባዕቱ እንስሳ እለ ትሰወጡ ከመ ባዜቃ ይኅብአኒ ትንባሌክሙ ለሰዓተ ፍዳ እምጻዕቃ አመ ኢትክል እምአድኅኖ ደቂቃ። ሰላም ለአእዳዊክሙ እለ ሠረጻ እመታክፍ ዘይጼልላሆን አክናፍ እንስሳ መንፈስ ኪሩቤል ወእሳታውያን አዕዋፍ አፍጥኑ ከመ ትፈጽሙ ጻዕቀ ልብየ ዘዘልፍ ፈጽሞ መፍቅዱ ለልብ ከመ ይጔጕእ አፍ። ሰላም ለመዛርዒክሙ መዛርዐ ነድ ወነፋስ ከመ መዛርዕ ዘሥጋ ዘኢይረክቦን ደበስ ኪሩቤል ይቅርታ። ሰላም ለመዛርዒክሙ መዛርዐ ሰላም ለመዛርዒክሙ መዛርዐ ነድ ወነፋስ ከመ መዛርዕ ዘሥጋ ዘኢይረክቦን ጽበስ፣ ይቅርታ፣ ኪሩቤል አፍራስ ዘሀገረ ሰማይ መቅደስ አግበረ አምሳሊክሙ ሰሎሞን ንጉሥ በሀገረ ምድራ ሐምስ ለዐጸድ ሠላስ። ሰላም ለኵርናዕክሙ መናቅዕቲሃ ለእድ መንፈሳውያን ኪሩቤል ወአፍራሰ ነድ እለ ትጸውሩ ሰማየ ዘኀብረ በረድ ነዋ ውዳሴክሙ ውስተ አፉየ ለአብድ ከመ ውፅዎ ወርቅ ዘሳጹን ውዱድ። ሰላም ለእመታቲክሙ እለ ይነብራ ማእከለ እምነ እራኃ ታሕተ ወእምነ ኵርናዕ ላዕለ አርባዕቱ እንስሳ ዘትጽአኑ ገልገለ አሰስሉ እምላዕሌየ ሕገ ኃጢአት ኅዩለ ምስለ ሕግ መንፈሳዊ ዘይገብር ቀትለ። ሰላም ለእራኃቲክሙ እለ ሐፈና አፍሃመ በዐጸደ ጸናፊ ለባሴ ቅድሳት አመ ቆመ ሶበ ሰማዕኩ ኪሩቤል ሠናይተክሙ አዳመ አፍቅሮተክሙ ልብየ ቀደመ ወውዳሴክሙ አፉየ ደገመ። ሰላም ለአጻብዒክሙ ጸዳለ መብረቅ ምውቀ እለ ረሰያ ኍላቀ አርባዕቱ እንስሳ ዘትትዐጸፉ መብረቀ ጸሐፉ በአጻብዒክሙ ቃለ ማሕሌትየ ጽድቀ ገቢረክሙ ብዙኅ እመ ኮነ ሕቀ። ሰላም ለአጽፋረ እዴክሙ ዘአጻብዒክሙ ተውሳክ መናብርቲሁ ኪሩቤል ለሕያው አምላክ ክብርክሙኒ ውስተ ርእሰ መጽሐፍ ሲሩክ ጸግዉኒ አጋእዝትየ ለዘለክሙ ላእክ በጽባሕ ሰላመ ወሣህለ በሰርክ። ሰላም ለገበዋቲክሙ እለ አልቦን ተግኅሦ ዘከመ እፎ ግብሮን ዘኢይደሉ ተኀሥሦ ለንጉሠ ስብሐት ኪሩቤል እለ ኮንክሙ አፍራሶ ለዘይድኅረኒ በገጽ ወይረግመኒ ግሒሶ መልታሕቶ ጽቅዉ ወቀጥቅጡ ርእሶ። ሰላም ለከርሥክሙ ዘስሉጥ ይዋሄ ወንዋየ ውስጡ ርኅራኄ ሰረገላቲሁ ኪሩቤል ለእግዚአብሔር ኤሎሄ ሐድሱ ውስተ ከርሥየ መንፈሰክሙ ባላሔ ውስተ ፋና ጽድቅ ይኩነኒ መራሔ። ሰላም ለልብክሙ ዘኢየአምር ጽልሑተ እንበለ ዳእሙ ኂሩተ ለልብየ እብሎ እንዘ እዛውዖ ሌሊተ ኪሩቤልሃ እለ ይስእሉ ምሕረተ በታዕካ ሰማይ አጥረይኩ አዕርክተ። ሰላም ለኅሊናክሙ ዘኢይፈቅድ ዐምፆ በትዕቢት ወተጋይጾ ተንሥኦትክሙ ኪሩቤል ለገልገል ዘያረውጾ ይትወሳሕ ሕሊና ጥበብ እምልብክሙ ሠሪጾ ውስተ ሕሊናየ አእምሮ ዘሐጾ። ሰላም ለንዋየ ውስጥክሙ ንዋይ መንፈሳዊ ወአኮ ሥጋዊ እለ ትረውጹ ኪሩቤል ኀበ አንጸረ ቀዳማዊ በንዋየ ውስጥክሙ ተማኅፀንኩ ከመ ፍሬ ጻማየ ይስዊ ገራህተ ተስፋየ ጠልክሙ ያርዊ። ሰላም ለሕንብርትክሙ ከመ ዓይነ ማኅተም ዘተገልፈ ማእከለ መርሕቡ ለከርሥ እንዘ ይነብር ዘልፈ መናብርቲሁ ኪሩቤል እለ ይኴንን አእላፈ ሀቡኒ ለአሳብክሙ ጥበበክሙ ትሩፈ ዘይከሥት እዝነ ወያነብብ አፈ። ሰላም ለሐቌክሙ ርቡዓነ ገጽ ኪሩቤ ሰንሶሪቆ መብረቅ ዘልፈ ዘትትረሰዩ ጉልባቤ እቤ እቤ እሙንየ እቤ ለዕበይክሙ እመዓዛ ስሂን ወከርቤ በውስተ ከናፍር ወአፍ ይኄይስ ይባቤ። ሰላም ለአቍያጺክሙ ብርት ሩሱነ እለ ይመስላ አርባዕቱ እንስሳ ረዋጽያን በሰረገላ አመ ዲቤክሙ ይነብር እግዚአብሔር መላኤ ኵላ አጽንዑ መተንብላን ምስሌየ መሐላ ከመ ትተንብሉ ዘልፈ ለነፍስየ ሣህላ። ሰላም ለአብራኪክሙ በአስተብርኮ እለ ይሰግዳ በመትሕተ ሰማይ ንጹሕ ዘኅብሩ ጸዓዳ ተሐበዩኒ ኪሩቤል በዕለተ ኵነኔ ወፍዳ እስመ ይእቲ ታፈርሀኒ። አስተሳነቁ በዐውዳ ምስለ ጊጉያን ሰብእ እለ ቦሙ ዕዳ። ሰላም ለአእጋሪክሙ እለ ረዊጸ አርትዓ እንዘ ይከይዳ ዘልፈ መንኰራኵር ርቱዓ መሥዋዕተ ውዳሴ ኅቡአ በከናፍርየ ዘሦዓ ኪሩቤል ለዕበይክሙ እስመ አቅረብኩ አስትዓ በቅድሜክሙ ለይኩን ስኂነ ወሜዓ። ሰላም ለሰኰናዊክሙ ጽንፈ መልክእክሙ ኵሉ ብርተ ርሱነ እለ ይመስሉ እለ ትጸውሩ ኪሩቤል መንበረ ጸባኦት ዘላዕሉ ረስዩኒ አሣእነክሙ በእገሪክሙ አሀሉ እስመ ኀበ አሐውር እግር አሣእን እተሉ። ሰላም ለመከየድክሙ እለ ይከይዳ ወትረ ሰረገላ መንፈስ ግሩመ ዘይመስል ባሕረ አርባዕቱ እንስሳ ዘትጸውሩ መንበረ ለዕበይክሙ ሶበ አቅረብኩ መዝሙረ ቅድመ ገጽክሙ ለይኩን ሥሙረ። ሰላም እብል ለአጻብዐ እግርክሙ ዘውግ ነፍሰ ፍጥረቶን ምስለ ነበልባል ድሩግ አርባዕቱ እንስሳ ዘማየ ቅዳሴ አፍላግ ተግበራ አምሳሊክሙ በተድባበታዎ ዘሕግ እምድኅረ ውኅጦሙ ለአንብዕት አእጋር። ሰላም ለአጽፋረ እግርክሙ በጽንፈ አጻብዕ እለ ተለብጡ ከመ ባዜቃ ኪሩቤል እለ ትሰወጡ ወሶበ ተሐውሩ ድኅረ ዘኢትትመየጡ እምሀኬት ውስተ ተቀንዮ ግዕዘ ዚአየ ወልጡ ወለንዋየ ብዕል ሰማያዊ አንትሙ ምስያጡ። ሰላም ለቆምክሙ ዘጥቀ ሠናይ እምነ ዐምደ ወርቅ ጽሩይ አርባዕቱ እንስሳ ጸወርተ ሰማይ በከመ ጽሑፍ እንበለ ይርዕርዕ ፀሐይ ዐስበ ማሕሌትየ አኀሥሥ ነዳይ። ሰላም እብል መልክአክሙ መክብበ እንተ ይሰርጎ ላህበ አርባዕቱ እንስሳ ዘትሰመዩ ኪሩበ ጸሎትየ በቅድሜክሙ አመ ሞገሰ ረከበ ኑኃ መዋዕል ጸግዉኒ ዐስበ። ኦ መናብርተ አምላክ አርባዕቱ እንስሳ ገጸ ላህም ወንስር ገጸ ሰብእ ወገጸ እንስሳ ፈጺመክሙ ጻህቅየ ወዘልብየ ኀሠሣ ረስዩ ፍሬ ዐስብየ ህየንተ አሐዱ 30 ወተውሳኩ ምስለ 160። ኦ አምላከ አርባዕቱ እንስሳ ዕቀበነ አድኅነነ እመከራ ሥጋ ወነፍስ ሊተ ወለኵልነ ሕዝበ ክርስቲያን ወለኵልነ ውሉደ ጥምቀት ለዓለመ ዓለም። ለአኀዊነ ለሀልዉ ውስተ መቍሥት ጸባእ ለሀገሪትነ ምድረ አግዓዚት ለዓለመ ዓለም አሜን አሜን። ዝወደቐ ዝነጠበ ትጉሃን መላእክት ታርምልኝ። አቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር ሲሳየነ ዘለለ ዕለትነ ሀበነ ዮም ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ክብር ወስብሐት ለዓለመ ዓለም አሜን። ሰላመ ቅዱስ ገብርኤል መልአክ ኦ እግዝእትየ ማርያም ሰላም ለኪ። ድንግል በሕሊናኪ ወድንግል በሥጋኪ እመ እግዚአብሔር ጸባኦት ሰላም ለኪ። ቡርክት አንቲ እምአንስት ወቡሩክ ፍሬ ከርሥኪ። ተፈሥሒ ፍሥሕት ኦ ማርያም ምልእተ ጸጋ እግዚአብሔር ምስሌኪ። ሰአሊ ወጸልዪ ምሕረተ በእንቲአነ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ። ተማኅፀነ ብኪ ተማኅፀንኩ በኪዳንኪ አሜን።